কালিরে তো তুমি ভরতকে স্বপ্নে দেখিছ কুহ সখী সে ভরত নামটিକୁ ବାରମ୍ବାର କୁହ ସେ ଭରତ ନାମଟି ଶୁଣିବା ପାଇଁ ମୋ କର୍ଣ୍ଣ ଯୁଗଳ ଯେପରି ବ୍ୟାକୁଳିତ ହୋଇ ଉଠୁଛି ଭରତ ଶବ୍ଦର ଅର୍ଥ ତୁମେ ଜାଣ ଭର ଭକ୍ତି ରସ ତନୁ ତତ୍ତ୍ୱ ଭକ୍ତି ରସ ତତ୍ତ୍ୱର ଯେ ସୃଷ୍ଟି ତାର ନାମ ହେଉଛି ଭରତ তুমি কেবল কালী রাত্র হি ভরতକୁ ସ୍ୱପ୍ନରେ ଦେଖିଛ ଭବିଷ୍ୟତକୁ ଆସିବା ପରଠାରୁ ଏମିତି ଅନେକ ରାତି ମୁଁ ଅନେକ ସ୍ୱପ୍ନ ଦେଖିଛି ଜାଣ ଅନେକ ସ୍ୱପ୍ନ ଦେଖିଛି ପ୍ରতিଟି ସ୍ୱପ୍ନରେ ଦେଖିଥିଲି ମୋ ପିତାଙ୍କୁ ସେ ମୋତେ କହିଲେ हे बाबू राम लौड़ी गलार मालिक तुते छड़ी मु मुहूर्ते भी बंची पारिबी नाही रे बाबू तुते छड़ी मु मुहूर्ते भी बंची पारिबी नाही पिता आसीछंती भाभी जेतेबेले मो चतुर्दिग को चाहि देखिली ସେତେବେଳେ କେହି ବି ମୋ ପାଖରେ ନଥିଲେ ଜାଣ କେହି ବି ମୋ ପାଖରେ ନଥିଲେ ଆଉ ଜାଣିବାକୁ ପାଇଲି ସେଇଟା ମୋ ପାଇଁ ଗୋଟେ ସ୍ୱପ୍ନ ହିଁ ଥିଲା ଆଉ ଦିନେ ମୁଁ ସ୍ୱପ୍ନରେ ଦେଖିଛି ମୋ ମା ତୁମେ ତ ଜାଣିଛ କି ମୋ ମା ମାନଙ୍କୁ ମୁଁ କେତେ ଭଲ ପାଏ ସେମାନେ ମୋ ସ୍ୱପ୍ନରେ ଆସି ମୋତେ କହିଲେ ବାବୁ ତ ମନ ମୁତାବକ ସମସ୍ତ ଦ୍ରବ୍ୟ ବଡ଼ ହେଇ ରହିଛି ରେ ଧନ ବାବୁ ବିଶ୍ୱାସ କର ଜାନକୀ ମୋ ମାର ହାତରକା ଖାଦ୍ୟ ମୁଁ ଅନେକ ଦିନ ହେଲା ଖାଇ ନାହିଁ ଯେତେବେଳେ ମୋ ମାର ହାତରକା ଖାଦ୍ୟ ଖାଇବା ପାଇଁ ଚତୁର୍ଦିଗ ବେଗୁଳିତ ଭାବେ ଯାଇ ଦେଖିଲି ସେତେବେଳେ କେହି ବି ମୋ ପାଖରେ ନଥିଲେ ଜାନକୀ କେହି ବି ମୋ ପାଖରେ ନଥିଲେ ଆଉ ଜାଣିବାକୁ ପାଇଲି ସେଇଟା ବି ମୋ ପାଇଁ ଗୋଟେ ସ୍ୱପ୍ନ ହିଁ ଥିଲା ଆଉ ତୁମ ପରି ମୁଁ ବି କାଲି ରାତ୍ର ମୋ ଭାଇ ଭରତକୁ ସ୍ୱପ୍ନରେ ଦେଖିଛି ସେ ମୋ ସ୍ୱପ୍ନରେ ଆସି ମୋତେ କହିଲେ ଭାଇ ମୁଁ ବାଦଳାର ଅଭରଣ ତୁମେ କିପରି 14 ବର୍ଷ ପାଇଁ ବନଗମନ କରିପାରିଲ କିପରି ତୁମେ ବନଗମନ କରିପାରିଲ ଏମିତି ଅନେକ ରାତି ମୁଁ ଅନେକ ସ୍ୱପ୍ନ ଦେଖିଛି ଜାନକୀ ଅନେକ ସ୍ୱପ୍ନ ଦେଖିଛି ସ୍ୱପ୍ନ ସବୁବେଳେ ସ୍ୱପ୍ନ ହୋଇ ରହିଥାଏ ସ୍ୱପ୍ନର କୌଣସି ବାସ୍ତବତା ନଥାଏ ହତଭାଗ ଗୁଣଯାତ୍ରା କାଳେ ନ ଦେଖିଲି ମୋ ଭାଇ ଭରତର ମୁଖମଣ୍ଡଳ ସେ ଅଗ୍ରଜୟ ଦେଇ ସ୍ନେହ ଭକ୍ତି ସଦା ଶିଷ୍ଟାଚାରୀ ଆହରେ ମୋର ପ୍ରାଣର ଭାଇ ଭରତ ପାତ୍ରରୁ ଫେରି ଲଭିଥିବ କେତେ ଦୁଃଖ କଷ୍ଟ জানকী এই দুঃখ জানকী থরে দূষণিত কেম্পরে গমন কবর বাবা বিহার বাকি পরে
ଏମିତି କୌଣସି ବିପଦର ସଂକେତ ଦେଉଛି ଜାଣବେ ଏମିତି କୌଣସି ବିପଦର ସଂକେତ ଦେଉଛି ভক্তি দিব सामान्य गोटे राज सिंहासन भरत आसुची मो सहित संग्राम करने भरत आसुची मत विनाश करने गणतंत्र को आसवा समय मोदी को कही ना सत्यवान राजा दशरथ ठारू आम चारि पुत्र होती आम राम भिन्न भिन्न शरीर भिन्न भिन्न एक तुम किपरि भावी नेउछ सामान्य गोटे राज सिंहासन भरत आसुची मो सहित संग्राम राजपुत्र हे उचित शास्त्र कहे भजते सविता तांग स्तंभ समाचित संप्रदेश विपदेश वहदावय कयो पता भाई सूर्य पूर्व आकाश उदय होगा समय धारण कर पश्चिम आकाश अस्ताइवा समय ताम्रवन धारण कर बाहुल्य हिकिजे संपद समय हो किंबा विपद समय हे ज्ञानी गुणी व्यक्ति माने धैर्य हरण होई आसीबार पथ को अपेक्षा करि आमे गणतंत्र को आसीबा समय रे भरत मात्र एथिले तेणु मोर अनुमान हेउछि से निश्चय मो संतान उद्देश्य आसुथिबे एथे भाई एई देखो तो भातृ देव किपरि सैन्य पटरे सजाय आमे अनुगछन एई देखो तो भातृ देव এই শরীফের সবাই প্রথমে পৌঁছল লক্ষণ এই সময় ভাই ভারত কিপরি আয়ত খণ্ডে ভাই ভাই বলে চিৎকার করছে আসিবে थे अयोध्या सब कुशल अच्छी तो भाई मो पिता किपरि अच्छी भल मो गणतंत्र बसवा समय पिता मत कहते तुम गायन पितुरा मो अंतर लौली मो गलार माणिक किपरि पिता किपरि मु तुमको सूर्य वंशर जड़े कलंकित पुरुष सजाइता माता मैंने सब कुशल अच्छा माता कहीकि जहाँ को सबुठ अधिक भल पाए कह भाई मो माता कहीकि किपरि अच्छा मो गणतंत्र कारण दर्शाई